မၼ်းမီးၸိူင်းၼႃႇ ၽွမ်ၸိူင်း ၽွမ်လၢတ်ႈ ၽွမ်ၸိူင်း။ သူၼ်ၸႂ်တိတ်းတေႃႇၼေႃႈ ဢႃႇၸၢၼ်ႇဢႅပ်ႇ ယိၼ်းလီထၢႆႇထွတ်ႈ ศิลปะแม่ไม้ ဢၼ်ၼႆႉႁိုဝ်။ ဝၼ်းၼႆႉ ၽွၼ်းၼၵ်းၼႃႇ ၸၢင်ႈၽွၼ်းထိုင် 12 ၶၼႃႇ။ ပႆႇၼပ်ႉလႆႈၼပ်ႉႁဵၼ်းၼေႃႈ၊ ပႆႇၼပ်ႉလႆႈၼပ်ႉၺႃးပႆလူၺ်ႈ၊ တွင်ႈႁဵၼ်းၵွၼ်ႇ တွင်ႈသိုၵ်းသႃၵွၼ်ႇ ၼႄႇ ၼႂ်းရပူပ်ႉၵၢၼ်ဢွၵ်ႇတူဝ် ယႃႇပႅတ်ႈၼႆ တီႈလႃႈထႃႈထၢင်ႇ ၽႅဝ်ၶျွင်ႈဝွင်ႈဝႆ ပႅပ်ႇလႂ် မၼ်းဢၼ်တရၢႆး တၢပ်ႈၼႆႉၶွင်တႄႉ။ လႄႈ တူလီလႃး ၵၢၼ်ယိူၼ်ႈ ၵၢၼ်ႁၵ်းၼႆႉ ၸႂ်ႈထမ်ႇမတႃႇၼႃႇ။ လဢွၼ်ႇၶူၼ်ၼႆႉ တီႈၵမ်လင်လမ်တၢပ်ႈ ႁႂ်ႈပီႈၼွင်ႉလႆႈၽေႃႇ ၶိုဝ်းဢႃႇၸၢၼ်ႇဢႅတ်ႉၼႃႇၶႃႈ။ ဢၼ်ၼႆႉ ပရိၼ်ႇၺႃႇထူဝ်ႇ ၺႃႇထူဝ်ႇၼႃႇၶႃႈ သွင် သၢမ် ထၢၼ်ႈၼႃႇၸႃႉဢွၼ်ႇ မႆႈဢႃႉ။ လမ်တၢပ်ႈၽၢၼ်ႇပႆ ၼူၵ်ႉၵိင်ႇၵလႃႇ ဢွၵ်ႇမႃးလႄႈ။ ၼူၵ်ႉတူဝ်ၼႆႉ တူဝ်ၼွႆႉၼႃႇ၊ ဢႅဝ်ပၢင်ႁၢင်ႈၼွႆႉၼႃႇ။ ဢၼ်ၼႆႉယၢင်ႇၼႃႇ၊ ၸႂ်ႈဝႃႈ သိင်ႇတူဝ်ၵေႃႈမီးၶဝ်ၵေႃႈငဝ်း၊ ၸႂ်ႈဝႃႈ ပႄႉၵေႃႈပႆႇၸႂ်ႈ၊ ၸႂ်ႈဝႃႈ ၵႂၢင်ၵေႃႈပႆႇၸႂ်ႈ။ ဢဝ်လမ်တူဝ်ၵၼ်လႄႈၵၼ်။ ရဝၢင်းၼေႃႈ၊ တူဝ်ၵူၼ်းၼႆႉၼႃႇ မၼ်းၸၢင်ႈပႆၵူၵ်ႉသႂ်ႇၶီႈပဵတ်းၼႃႇ။ လမ်တူဝ်လမ်ၼူၵ်ႉၵိင်ႇၵလႃႇ ပဵၼ်သီႇလပႃႉဢေႇၵလၵ်ႉၶွင်ထႆးယႂ်ႇၼႃႇၶႃႈ၊ ၶွင်ထႆးယႂ်ႇ။ ค่ะ ขอกราบสวัสดีนะคะ วันนี้ครูแอกมาเต๊อะแต๊ๆ หูเขาเป๋นก๋องสะบัดใจ๋นะคะเนาะ มองชิงมองพอดี หูเขาลืมไม้ก๋องกับไม้ตี๋ก๋องอยู่ ไว้ตี้ห้าแยกปอกหุ่น เม็งราย แม่บ้านเขาอยู่ปุ้นเนาะ ก็เลยเอาก๋องบ้านเฮา มองชิงมองเนี่ยนะ บางคนเลย เอ๊ะ เสียงยังบ่คุ้นหูอีกเนาะ แท้จริงเป๋นมองชิงมองของวัดสันสะหลีหลวงเนาะ แต่หมู่เฮาลืมไม้ก้องกับก้องมา ก็เลยจ๋ำเป๋นมองชิงมอง อันนี้อาจจะเป๋นงานแรกนะครับ แล้วก็เป๋นมาเตื้อแรกของชีวิตผมโตย จะใดก็ขอหื้อทุกท่านจงมีความสุข อายุวัฒนาถาวร หิมาก้าขึ้น ก้าแม่นไขหมาน อยู่สุขสำราญ ถูกหวยถูกแสนะครับเนาะ วันนี้ครูแอกก็ดีใจ๋